ຢູ່ທ່າລະນ້ຳໄຫຼແຮງໆ ເບິ່ງອັນຂະຫຍະລອຍເນາະ ຢ່າງເລັວເລີຍ ຫຼ້ຽວເລີຍນະ. ຊູມໃກ້ໆເດີ ນີ້ເຫັນບໍ່? ເຫັນຂອນໄມ້ໄຫຼບໍ່? ໄຫຼຢ່າງໄວເລີຍ. ນີ້ຕົງບໍລິເວນອັນນັ້ນເດີ ທາງເຂົ້າບ້ານຖິ່ນແທນ. ໃກ້ແຕ່ເຮືອນຄົນສູງເນາະ. ເອົາແຖວນີ້ຫວາ? ເດ້ ມີມອງເພິ່ນຢູ່ຫັ້ນເດ້ ມີມອງເພິ່ນຢູ່ຫັ້ນເດ້ຍາຍ. ຍາຍກໍຂະຫຍັນເດ້ຍາຍນະ. ມອງເພິ່ນດັກປາໄວ້ຢູ່ຫັ້ນ. ພຸ້ນນະ ອຸ້ຍ ນ້ຳຂອງນະ ມັນໄຫຼໄວຂະໜາດເລີຍ ເປັນຕາຢ້ານເອົາແທ້ວ່າ. ເຈົ້າເບິ່ງແມ ອັນນັ້ນຂ້ອຍເລີຍເຫັນອັນທີ່ວ່າຂະຫຍະລອຍຕາມນ້ຳມານັ້ນນະ ຂ້ອຍກໍບໍ່ຮູ້ວ່າເປັນຂອນໄມ້ ຫຼືວ່າເປັນອີ່ຫຍັງເນາະ ເຄືອຟູນັ້ນເນາະ ໄຫຼຢ່າງແຮງເລີຍ ໄຫຼຢ່າງໄວເລີຍ. ໂອ້ຍ ພີ່ນ້ອງເອີຍ ເພິ່ນກໍມີຄວາມຂະຫຍັນເດີ. ສະບາຍດີ ສະບາຍດີ ສະບາຍດີທຸກຄົນ ສະບາຍດີ ແລ້ວກໍສະຫວັດດີ. ມື້ນີ້ສາວນ້ອຍພາມາຊົມທຸກຄົນ ອັນນີ້ເປັນນ້ຳໂຂງເດີທຸກຄົນ ເປັນນ້ຳໂຂງ. ພາມາຊົມບັນຍາກາດທີ່ວ່າຫຼັງນ້ຳລົດ ເຫັນນ້ຳກະລົດກະດົນແລ້ວ ກໍຢາກມາເບິ່ງພາບບັນຍາກາດວ່ານ້ຳແຕ່ກ່ອນນ້ຳຂຶ້ນມາເຕັມເລີຍເດີແຖວນີ້. ເຮືອນຫຼັງນີ້ກໍຖ້ວມ ຖ້ວມເກືອບ ກໍບໍ່ໄດ້ເຖິງກັບວ່າເຂົ້າໃນເຮືອນເລີຍນະ ຖ້ວມແຖວນີ້ ບໍລິເວນນີ້ເລີຍ. ດຽວເຮົາໄປເບິ່ງນຳກັນເນາະທຸກຄົນ ຄວາມແຕກຕ່າງລະຫວ່າງນ້ຳຖ້ວມກັບນ້ຳບໍ່ຖ້ວມເນາະ. ກໍຈະປະມານນີ້ແຫຼະທຸກຄົນ ເວລາລົດແລ່ນຜ່ານກໍສຽງດັງໆ. ດຽວເຮົາໄປຊົມບັນຍາກາດນຳກັນເລີຍເນາະ. ນ້ຳຖ້ວມໃຫ້ມັນໄປກາຍນີ້ເດີທຸກຄົນ ລະຫວ່າງເດືອນ 8 ບໍ່ແມ່ນລະຫວ່າງເດືອນ 8 ຢູ່ໃນຊ່ວງເດືອນ 8 ເດືອນ 8 ຫຼືວ່າສິງຫາຄົມ ສິງຫາເນາະ. ແຖວນີ້ຖ້ວມເບິດເດ້ນີ້. ນ້ຳໂຂງມັນໄດ້ຂຶ້ນມາເຕັມເລີຍ ຂຶ້ນມາເຕັມແຖວບໍລິເວນນີ້ແຫຼະ. ອັນນັ້ນທາງເຂົ້າໄປໃນເມືອງເລີຍນັ້ນນະ. ໂອ້ ມີເຮືອ ເຮືອຢູ່ຝັ່ງນັ້ນ ດຽວຊູມເຂົ້າມາເບິ່ງກັນເດີ. ເຮືອຫາປາເນາະ ໂອ້ ເຮືອຫຼາຍຂະໜາດເລີຍ. ກໍຈະປະມານນີ້ເນາະທຸກຄົນ ນ້ຳໄດ້ແຫ້ງລົງຫຼາຍເດືອນແລ້ວແຫຼະ. ທີ່ຈິງນ້ຳກໍຖ້ວມປະມານໝ່ອງສອງສາມມື້ນີ້ແຫຼະທຸກຄົນ ບໍ່ໄດ້ຖ້ວມຫຼາຍ ແຕ່ວ່າມັນກໍຖ້ວມເປັນຕາຢ້ານເນາະ ຖ້ວມເປັນຕາຢ້ານ ເພາະວ່າຖ້ວມເມືອງນີ້ເລີຍ ເກືອບເຖິງພື້ນບ້ານເລີຍເດີທຸກຄົນ. ຄລິບນີ້ກໍສ່ຳນີ້ເນາະທຸກຄົນ ຂອບຄຸນທຸກກຳລັງໃຈທີ່ແວະວຽນເຂົ້າມາຫາເດີ ຂອບຄຸນມາກມາຍ. ຝາກເພື່ອນໆ ພີ່ໆ ທຸກຄົນ ກົດໄລ ກົດຊັບສະໄຄຣບ໌ໃຫ້ອີສາວນ້ອຍແດ່ເດີ ເພື່ອເປັນກຳລັງໃຈໃນການທຳຄລິບຕໍ່ໄປ. ຄລິບນີ້ສາວນ້ອຍຂໍລາໄປກ່ອນ ເຈີກັນໃໝ່ຄລິບໜ້າ.